ବୁରେ, ଆମେ ବି ପତରାମା ଦୂତୀ ଘରକେ। ଆଗୋ ଶୁଣ ଶୁଣ ଦୂତୀ ସହି, ମୁଇଁ ପଚାରୁଛି ତୋତେ। ଆଗୋ ଶୁଣ ଶୁଣ ଦୂତୀ ସହି ଗୋ, ପଚାରୁଛି ତୋତେ। ପଚାରିବା କଥା ଗୋଟି ଗୋ, କହିଦେବୁ ମତେ ଗୋ। ଦୂତୀ ସହି ରେ ଧନ, ଦୂତୀ ସହି। ମନରୁ ସନ୍ଦେହ ଯିବ ତୁରିତେ ଗୋ, ମନରୁ ସନ୍ଦେହ ଯିବ ତୁରିତେ ଗୋ। ଦୂତୀ ସହି ରେ ସୁନା, ଦୂତୀ ସହି। ସଖା, ଆମେ କାଣା ପଚରାମା ଦୂତୀ ଘରକେ ଜାନିଛୁ? ଏଁ? ଆଗୋ ମୋର କେଉଁ ମନ୍ତ୍ରଣା ଦୂତୀ ଗୋ ଏଠାକୁ ଆସିଲୁ? କେଉଁ ମନ୍ତ୍ର ତୁହି ଦୂତୀ ମୁଇଁ ଏଠାକେ ଆସିଲୁ? ମୋର ଡାକ ଶୁଣି ଦୂତୀ ଏହା ପହଞ୍ଚିଲୁ ଗୋ। ଦୂତୀ ସହି ରେ ସୁନା, ଦୂତୀ ସହି। ସଭାରେ ତୁଇ କହେବୁ ବୁଝାଇ ଗୋ, ସଭାରେ ତୁଇ କହେବୁ ବୁଝାଇ ଗୋ। ଦୂତୀ ସହି ରେ ଧନ, ଦୂତୀ ସହି। ସଖା, ଦୂତୀ ଘରେ ମୋର୍ କେନ୍ ଡାକ୍ ଶୁନିକିରି ଇ ଜାଗାକେ ଆଇଲେ, ସେମାନେ ମତେ କେନ୍ତା କରି ଚିହ୍ନଲେ? ଆର୍ କାଣା ଜାନିଛୁ ପିଲା? ଆଗୋ ଗୋପପୁରେ ଦୂତୀ ଗୋ ମୋର୍ ଅଷ୍ଟ ଦୂତୀ ଥିଲେ। ଗୋପପୁରରେ ଗୋ ଦୂତୀ ମୋର୍ ଅଷ୍ଟ ଦୂତୀ ଥିଲେ। ଅଷ୍ଟ ଦୂତୀ ମଧ୍ୟରୁ ତୁଇ କେନ୍ ଦୂତୀ ଆଏଲୁ ରେ ଦୂତୀ? କହ ମତେ ରେ ଧନ, କହ ମତେ। କହିଲେ ସନ୍ଦେହ ଯିବ ମତେ ଗାଁ, କହିଲେ ସନ୍ଦେହ ଯିବ ମତେ ଗୋ। କହ ମତେ ରେ ଧନ, କହ ମତେ। ଦୂତୀ ଗୋ। ବାବୁ ଗୋ। ଗୋପପୁରେ ତ ଆଠଟା ଦୂତୀ ଥିଲେ। ଆଠଟା ଦୂତୀ ଭିତରୁ ତମେ କେନ୍ ଦୂତୀ, ସେଟା ବି କହେବ ବୁଝେଇକିରି। ବୁଆ, ତମେ ମନ ଇଚ୍ଛା। ହାଁ? ମୁଇଁ ଏନ୍ତା ଅଗଲାଟା ମାନେ ବୋଲି ଜାଣିଥିଲେ ନାଇଁ ଆଇଥିତି ଗୋ। କେନ୍ତା ସେରା ଜାନିକରି ପଲେଇ ଆଉଛ ହୋ? ଯେ ବାବୁ ଗୋ। ଓ, ଓ। ତମେ ନାଇଁ ଜାନି କାଁ? ନାଇଁ ଜାନି। ଅଷ୍ଟ ଦୂତୀରୁ ମୁଇଁ କେନ୍ ଦୂତୀ ଯେ? ବିଲକୁଲ ନାଇଁ। ଆଁ? ବିଲକୁଲ ନାଇଁ। ନାଇଁ ତ ଆର୍ କେନ୍ତା କରି ଭରସା କରିକିରି ମତେ ଡାକୁଛ ଇନକେ? ତୁମେ ପହଲା ଆମର ଦୂତୀ କି ନୁହେ ଯେ ଆମକୁ ତ ଡାଉଟ ଲାଗଲା ଯେ ଆମେ ପଚରଉଛୁଁ। ସେ ଅଷ୍ଟ ଦୂତୀର କଥା ପଛେ ଅଛେ। ହେନ୍ତା କାଁ? ତମେ ପହଲା ମତେ କେନ୍ତା କରି ଚିହ୍ନଲ, ଏଇଟା ସେ ପିଲା ଡାକୁଛେ କି ସେ କାହ୍ନୁ ଡାକୁଛେ ବୋଲିକରି ଏଇ ଜାଗାକେ ଆଇଛ, ସେଟା କହ। କେନ୍ ମନ୍ତ୍ରରେ ଜାନଲ ବୋଲି? ହଁ। ଯେ କହିଦେମି, କହିଦେମା ନା ଗୋ ମା। ମୁଇଁ ହେଲେ କେନେ ଡରୁଛେଁ? ଆଁ? ଆମେ ଡରମୁ ତାକୁ ଇ ଗାଁରେ, ଆମର ଗାଁରେ ଆମକୁ ତମେ ଡରାସ। ଯେ ବାବୁ ଗୋ। ଓ। ତାହେଲେ ମନ ଧ୍ୟାନ ଦେଇକରି ଶୁଣୁଥିବ। ହଁ ଗୋ ଦୂତୀ, କହ। ଆର୍ କହନ୍ତି ଦୂତିକା ଶୁଣ ନନ୍ଦ ବେଟା ଅଟେ ଗହନ କଥା। ଆର୍ କହନ୍ତି ଦୂତିକା ଶୁଣ ନନ୍ଦ ବେଟା ଅଟେ ଗହନ କଥା। ଆର୍ ସ୍ୱର୍ଗରୁ ମର୍ତ୍ତ୍ୟକୁ ଆସିଲା ବେଲରେ, ବାବୁ ଗୋ, ସ୍ୱର୍ଗରୁ ମର୍ତ୍ତ୍ୟକୁ ଆସିଲା ବେଲରେ, ବାଟେ ହୋଇଲା ଯେଉଁ ବ୍ୟବସ୍ଥା ଗୋ, ବାଟେ ବ୍ରହ୍ମା ଭେଟିଲେ ମତେ ଆଠ ଗୋଟି ବିଦ୍ୟା ଦେଲେ, ମତେ ଆଠ ଗୋଟି ବିଦ୍ୟା ଦେଲେ ଗୋ, ବାଟେ ବ୍ରହ୍ମା ଭେଟିଲେ। ବାବୁ ଗୋ। ଓ। ସେହି ବିଦ୍ୟା ଧରି ମୁଇଁ ଗୋପକୁ ଆସିଲି, ଶୁଣ ସେ ବିଦ୍ୟାର ନାମ। ଆର୍ ସେହି ବିଦ୍ୟା ଧରି ଗୋପକୁ ଆସିଲି, ଶୁଣ ସେ ବିଦ୍ୟାର ନାମ। ବାବୁ ଗୋ। ଓ। ଆର୍ ଗୋଟିକା ଅଞ୍ଜନ ଧରଣ ଧାରଣ, ଆର୍ ଗୋଟିକା ଅଞ୍ଜନ ଧରଣ ଧାରଣ, ବାବୁ ବୈଷର ଚାଟଣ ପୁଣରେ ସ୍ତମ୍ଭନ ମୋହନ। ଏତେ ଆଠ ବିଦ୍ୟାର ପ୍ରମାଣ, ଏତେ ଆଠ ବିଦ୍ୟାର ପ୍ରମାଣ ଗୋ ସ୍ତମ୍ଭନ ମୋହନ। ବାବୁ ଗୋ। ଓ। ଆର୍ ମନ ଧ୍ୟାନ ଦେଇକି ଟିକେ ଶୁଣୁଥ ପିଲା। ହଁ, ହଁ, ଶୁଣୁଛେ, କହ। ଗୁଟ ଗୁଟ କିରି। ହଁ ଗୋ ଦୂତୀ, ହଁ। ଆର୍ ଗୋଟିକା ବିଦ୍ୟାର ତୋ ଡାକ ଶୁଣିଲି, ଅଞ୍ଜନ ବିଦ୍ୟାର ବାଟ ମୁଁ ଦେଖିଲି, ଧରଣ ବିଦ୍ୟାର ଚିହ୍ନିଲି ଗୋ ତୋତେ। ବାବୁ ବୈଷ୍ଣବ ବିଦ୍ୟାରେ ମୁଁ ଯିବି ଗୋ, ରାଧା ବଶ କରିବି। ବିପିନ ବାଲା ରାଧା ଆଣି ଦେବି, ବିପିନ ବାଲା ରାଧା ଆଣି ଦେବି ଗୋ, ରାଧା ବଶ କରିବି। ବାବୁ ଗୋ। ଓ। ହେଲା କି ନା ହେଲା ପିଲା? ହେଲା ଗୋ। ଆଁ? ହେବାଟା ତ ହେଲା ଯେ, ଯ ମୋର୍ ମାଇ ଘରକେ ଆନିଦେବ। ଯିମି। ଆର୍ ନାଇଁ ଯିମି। ତତେ କାକର ଲାଗିଗଲା। ହେ କଥା ନାଇଁ କହ। ଆର୍ ଗୁଟେ ଦେମି, ଗାଡ଼ଛୁଆ ଫାବି ଗଲି ବୋଲୁଛୁ। ତମେମାନେ ମତେ ମାଇଝି ଟୁକେଲ ଦେଖିକି ଏକଲା ଇ ଗାଁକେ ଡାକିଛ ଆର୍ ମନେ ଲଢ଼େଇ କରବ ମୁଇଁ? ନାଇଁ। ଆର୍ ପାରେ ବସି। ଗିଡ଼ି ଗିଡ଼ି କିରି ମାଇଲା ଚରକ, ପିଟି ହେଲା ଦୁହି କାନେ। ହାଁ? ଆର୍ ଭଏରା ବୋଲଛେ କି ମାରଛେ ଚରକ, ପିଟି ହଉଛେ ଦୁହି କାନେ। ଆର୍ ଅନ୍ଧୁଆ ମୁହଁ କଳ୍ପିତୁ ତାର ମୁହଁକେ ସାତ ଥର ଦେଖୁଛେ ଦର୍ପଣ। ଏତେ ସୁନ୍ଦର। ସୁନ୍ଦର ହେଇଛେଁ ବୋଲି। ଇନେ ଡ୍ୟାମେଜ ହେଇଛେ ତାର ବିଚରା। ହାଁ? ଇଟା ଡ୍ୟାମେଜ ଅଛେ ଟିକେ। ହେନ୍ତା ହେଇଛେ। ବୁଆ ଗୋ, ଆମେ ନାଇଁ ଜାନିଥା, ଆଜି ହେତିଲାଗି ଯାଇଥିଲା ସେନକୁ। ଯେ ବାବୁ ଗୋ। ଓ। ଆର୍ ନା ପିଲା, ଆର୍ ଗୁଟେ ନ କହିଦବ, ମୁଇଁ ଏତକ ଯିମି ଯେ ତମର ମାଇକେ ଆନିଦେମି ପୁରା ସିଓର। ହଉ, ଠିକ ଅଛେ, କହ। ହେନ୍ତା। ନନ୍ଦ ସୁତ।